ॐ सर्वरूपमयी देवी सर्वं देवीमयं जगत् अतोऽहं विश्वरूपं तं नमामि परमेश्वरी। दर्शक मानंकु अनेक अनेक शुभेच्छा। आज 30/8/2020 रविवार सिंह 15 दिन शुक्लपक्ष द्वादशी तिथि। आज सुनिया नूतन साल प्रवेश सहित दिव्य सिंहदेव महाराज 63 अंक आरंभ। उदराशाढ़ नक्षत्र चंद्रमा मकर राशि सौभाग्य जोग बाळवकरण। मेष राशि व्यक्तिशेष घातवार, सिंह राशि व्यक्तिशेष घात। आसंतु जानिबा आज दिवस गोचरीय चंद्रमा मेष आदि द्वादश राशि उपरे राशिफल। मेष राशि व्यक्ति विशेष आज दिवस आपण सबु थाई नथिला परी आपण को मन हेबो। प्रत्येक कथार आपण वितृष्णा मानसिकता को आपणई पारंती। बंधु बांधव आपण को साहाज्य सहयोग करिबार हाथ बढ़ाई पारंती। मातृमानंकर सेवा मातृमानंकर जत्न आज दिवस आपण नै पारंती। उपचार स्वरूप मेष राशि व्यक्ति विशेष आज दिवस श्री हनुमान को लड़ू प्रदान कर दैनचर्या करतु। आज दिवस आपण मंगलमय है। वृषभ राशि व्यक्ति विशेष आज दिवस शारीरिक परिश्रम करती। दूर स्थान को यात्रा करार सुजोगटी आपण को प्राप्ति हो पारे। सम्मान आपणकर हानि हो पारे। उपचार स्वरूप वृषभ राशि व्यक्ति विशेष आज दिवस हनुमान को घी दीपटीए प्रदान कर दैनचर्या करतु। आज दिवस आपण मंगलमय है। मिथुन राशि व्यक्ति विशेष आज दिवस पाख पड़ोशी सहित संपर्क मधुर करिपारंती। सामाजिक क्षेत्र में आपण को जश सम्मान प्रतिष्ठा आदि प्राप्ति हो पारे। ज्ञानी कुटुंब बंधु बांधव सहित आपणकर व्यवहार कुशलतार आपण प्रति प्रत्येक वर्ग प्रशंसार सुअ छुटी पारे। ज्येष्ठ भाई मानी आपण अधिक व्यय करिपारंती। उपचार स्वरूप मिथुन राशि व्यक्ति विशेष श्री हनुमान को तुलसी दल लागि कराई दैनचर्या करतु। आज दिवस आपण मंगलमय है। कर्कट राशि व्यक्ति विशेष आज दिवस कर्म तत्पर रही पारंती। उच्च कर्मचारी सहित आपणकर आलोचना आदि हो पारे। पितृमान स्नेह आशीष आपण प्रति आज दिवस रही पारे। आपण द्वारा परिचालित होता व्यक्ति विशेष अनुष्ठान आदि प्रति आपण यथेष्ट गुरुत्व दे पारंती। उपचार स्वरूप कर्कट राशि व्यक्ति विशेष श्री हनुमान को मीठा दही लागि करि दैनचर्या करतु। आज दिवस आपण मंगलमय हेब। सिंह राशि व्यक्ति विशेष आज दिवस आपण अन्यमनस्क रही पारंती। धार्मिक भावना आपणकर हानि हो पारे। आज दिवस दूर स्थान को यात्रा दी आपण को कष्ट उठेबा को पड़ पारे। उपचार स्वरूप सिंह राशि व्यक्ति विशेष आज दिवस श्री हनुमान को मिष्टान लागिकर दैनचर्या करतु। आज दिवस आपण मंगलमय है। कन्या राशि व्यक्ति विशेष अजथा कथार मन दियंतु नाही। प्रत्येक कथा को निजर ज्ञान बिवेक द्वारा मापी कार्य करतु। अन्य मानंकु संदेह करिबा द्वारा निजर आर्थिक सामाजिक क्षति हो पारे। उपचार स्वरूप कन्या राशि व्यक्ति विशेष आज दिवस श्री हनुमान को पानपत्र लागिकर दैनचर्या करतु। आज दिवस आपण मंगलमय है। ये तो थिला मेष राशि ठारु कन्या राशि पर्यंत गोचरीय चंद्रमा राशिफल। आसंतु जानिबा आज दिवस सुख शांति समृद्धि पाई घर सहयोग पाए। कर्म क्षेत्र में पारिवारिक क्षेत्र में सामाजिक क्षेत्र में आपण सबु प्रकार व्यवस्था ग्रहण कर सारापर आपण को
ସମାଜରେ ସମ୍ମାନ, କର୍ମକ୍ଷେତ୍ରରେ ଆପଣଙ୍କୁ ପ୍ରଶଂସା, ପାରିବାରିକ କ୍ଷେତ୍ରରେ ସହଯୋଗ ପ୍ରାପ୍ତି ହେଉନଥିଲେ ଏହି ବ୍ୟକ୍ତିବିଶେଷଙ୍କ ପାଇଁ ଆଜି ଦିବସରେ ଉପାୟ। ଆଜି ଦିବସରେ ଆପଣ ହନୁମାନ କଲରର ଏକ ପତକା ବଜାରରୁ ଆଣନ୍ତୁ। ଏହି ପତକାକୁ ନେଇ ହନୁମାନ ମନ୍ଦିରକୁ ଯାଆନ୍ତୁ। ହନୁମାନଙ୍କ ସମ୍ମୁଖରେ ଆପଣ ପଦ୍ମାସନ ସୁଖାସନରେ ବସି ହନୁମାନ ଚାଳିଶା 7 ଥର ପାଠ କରନ୍ତୁ ଏବଂ ପତକାଟିକୁ ନେଇ ହନୁମାନଙ୍କୁ ଏକବାର ପ୍ରଦକ୍ଷିଣ କରି ହନୁମାନଙ୍କର ମନ୍ଦିରରେ ଧ୍ୱଜକୁ ଉଡ଼େଇ ଦିଅନ୍ତୁ। ଏହା ଆପଣ 7 ମଙ୍ଗଳବାର କରନ୍ତୁ ବା 7 ମାସରେ ପ୍ରତ୍ୟେକ ମାସରେ ମଙ୍ଗଳବାରରେ ଆପଣ କରିପାରନ୍ତି। ଏହାଦ୍ୱାରା ଆପଣଙ୍କର ତ୍ୟାଗ, ଆପଣଙ୍କର ଶ୍ରମ, ଆପଣଙ୍କର ସାମାଜିକ ସେବାର ପୂର୍ଣ୍ଣ ଫଳ ଆପଣଙ୍କୁ ପ୍ରାପ୍ତି ହୋଇପାରେ। ତୁଳାରାଶି, ତୁଳାରାଶି ବ୍ୟକ୍ତିବିଶେଷ ଆଜି ଦିବସରେ ବାନ୍ଧବୀ ବା ବନ୍ଧୁଙ୍କର କର୍ମକ୍ଷେତ୍ରର କାର୍ଯ୍ୟକୁ ନେଇ ଆପଣ ବ୍ୟସ୍ତ ରହିପାରନ୍ତି। ବନ୍ଧୁ ବା ବାନ୍ଧବୀଙ୍କୁ ଆପଣ କର୍ମକ୍ଷେତ୍ରରେ ସାହାଯ୍ୟ ସହଯୋଗ କରିପାରନ୍ତି। ଦୂରସ୍ଥାନକୁ ଯାତ୍ରା କରିବାର ସୁଯୋଗଟି ଆପଣଙ୍କୁ ମିଳିପାରେ। ଉପଚାର ସ୍ୱରୂପ ତୁଳାରାଶି ବ୍ୟକ୍ତିବିଶେଷ ଆଜି ଦିବସରେ ଶ୍ରୀ ହନୁମାନଜୀଙ୍କୁ ଆଖୁରସ ପାନୀୟ ଭାବେ ପ୍ରଦାନ କରି ଦୈନଚର୍ଯ୍ୟା କରନ୍ତୁ। ଆଜି ଦିବସଟି ଆପଣଙ୍କ ପାଇଁ ମଙ୍ଗଳମୟ ହେବ। ବିଛାରାଶି, ବିଛାରାଶି ବ୍ୟକ୍ତିବିଶେଷ ଆଜି ଦିବସରେ ଶତ୍ରୁମାନଙ୍କୁ ପରାହତ କରିବାର ଯୋଜନା ଆପଣ ପ୍ରସ୍ତୁତ କରିପାରନ୍ତି। ଆଜି ଦିବସରେ ନିଜର ଆଧ୍ୟାତ୍ମିକ ଜ୍ଞାନକୁ ବୃଦ୍ଧି କରିବା ପାଇଁ ଆପଣ ସତତ ପ୍ରୟାସ କରିପାରନ୍ତି। ଗୁରୁସ୍ଥାନୀୟ ବ୍ୟକ୍ତିଙ୍କର ସାହାଯ୍ୟ ସହଯୋଗ ଲୋଡ଼ିପାରନ୍ତି। ଉପଚାର ସ୍ୱରୂପ ବିଛାରାଶି ବ୍ୟକ୍ତିବିଶେଷ ଆଜି ଦିବସରେ ଶ୍ରୀ ହନୁମାନଙ୍କୁ ରାଶି ତେଲ ଲାଗିକରି ଦୈନଚର୍ଯ୍ୟା କରନ୍ତୁ। ଆଜି ଦିବସଟି ଆପଣଙ୍କ ପାଇଁ ମଙ୍ଗଳମୟ ହେବ। ଧନୁରାଶି, ଧନୁରାଶି ବ୍ୟକ୍ତିବିଶେଷ ଆଜି ଦିବସରେ ନିଜର ଉପସ୍ଥିତ ବୁଦ୍ଧି ଦ୍ୱାରା ଆପଣ ହଇରାଣ ହରକତ ହୋଇପାରନ୍ତି। ଅନ୍ୟମାନଙ୍କ ଠାରୁ ଭର୍ଷଣ ଆଦିର ଶିକାର ହୋଇପାରନ୍ତି। ଉଚ୍ଚ ଶିକ୍ଷା କ୍ଷେତ୍ର ପ୍ରତି ଆପଣଙ୍କର ମନ ଥିଲେ ଏ କ୍ଷେତ୍ରରେ ଆପଣଙ୍କୁ ସହଯୋଗ କରୁଥିବା ବନ୍ଧୁ ବା ଶିକ୍ଷକ ଶେଷରେ ଆପଣଙ୍କୁ ଠକି ଦେଇପାରନ୍ତି। ଉପଚାର ସ୍ୱରୂପ ଧନୁରାଶି ବ୍ୟକ୍ତିବିଶେଷ ଭଗବାନ ଶ୍ରୀ ହନୁମାନଙ୍କୁ ବସ୍ତ୍ର ଲାଗିକରି ଦୈନଚର୍ଯ୍ୟା କରନ୍ତୁ। ଆଜି ଦିବସଟି ଆପଣଙ୍କ ପାଇଁ ମଙ୍ଗଳମୟ ହେବ। ମକର ରାଶି, ମକର ରାଶି ବ୍ୟକ୍ତିବିଶେଷ ଆଜି ଦିବସରେ ଦାମ୍ପତ୍ୟ କ୍ଷେତ୍ରର ଉନ୍ନତି ପାଇଁ ଆପଣ ଚେଷ୍ଟା କରିପାରନ୍ତି। ଦାମ୍ପତ୍ୟ କ୍ଷେତ୍ରରେ ପୂର୍ବରୁ ଲାଗିଥିବା କଳହକୁ ସମାଧାନ କରିବା ପାଇଁ ଆପଣ ବ୍ୟଗ୍ର ହୋଇପାରନ୍ତି। ଏ କ୍ଷେତ୍ରରେ କୌଣସି ଏକ ସ୍ତ୍ରୀ ଲୋକର ଭୂମିକା ପ୍ରଶଂସନୀୟ ରହିପାରେ। ଉପଚାର ସ୍ୱରୂପ ମକର ରାଶି ବ୍ୟକ୍ତିବିଶେଷ ଶ୍ରୀ ହନୁମାନଙ୍କୁ ରାଶି ଲଡ଼ୁ ପ୍ରଦାନ କରି ଦୈନଚର୍ଯ୍ୟା କରନ୍ତୁ। ଆଜି ଦିବସଟି ଆପଣଙ୍କ ପାଇଁ ମଙ୍ଗଳମୟ ହେବ। କୁମ୍ଭରାଶି, କୁମ୍ଭରାଶି ବ୍ୟକ୍ତିବିଶେଷ ଆଜି ଦିବସରେ ଆପଣଙ୍କର ରୋଗ ପ୍ରତିରୋଧକ ଶକ୍ତି ବଢ଼ିଯାଇପାରେ। ଶାରୀରିକ ଶ୍ରମ ଦ୍ୱାରା ଅଟକିଥିବା କାର୍ଯ୍ୟକୁ ଆପଣ ପୂର୍ଣ୍ଣାଙ୍ଗ କରାଇପାରନ୍ତି। ଉପଚାର ସ୍ୱରୂପ କୁମ୍ଭରାଶି ବ୍ୟକ୍ତିବିଶେଷ ଆଜି ଦିବସରେ ଶ୍ରୀ ହନୁମାନଙ୍କୁ ରମ୍ଭାଫଳ ବା କଦଳୀ ଫଳ ପ୍ରଦାନ କରି ଦୈନଚର୍ଯ୍ୟା କରନ୍ତୁ। ଆଜି ଦିବସଟି ଆପଣଙ୍କ ପାଇଁ ମଙ୍ଗଳମୟ ହେବ। ମୀନରାଶି, ମୀନରାଶି ବ୍ୟକ୍ତିବିଶେଷ ଆଜି ଦିବସରେ ଆପଣଙ୍କର ମନ ଆକାଂକ୍ଷାକୁ ପୂର୍ଣ୍ଣ କରିବା ପାଇଁ ଅଧିକ ବ୍ୟୟ କରିପାରନ୍ତି। ମୌଖିକ ପରୀକ୍ଷାରେ ଆପଣ କୃତକାର୍ଯ୍ୟ ହୋଇପାରନ୍ତି। ଗୁରୁସ୍ଥାନୀୟ ବ୍ୟକ୍ତିବିଶେଷଙ୍କ ସାହାଯ୍ୟ ସହଯୋଗରେ ବିଦ୍ୟା ପ୍ରାପ୍ତିର ବା ନୂତନ ଜ୍ଞାନ କୌଶଳ ପ୍ରାପ୍ତିର ସୂତ୍ରଟିକୁ ଆପଣ ପାଇପାରନ୍ତି। ଉପଚାର ସ୍ୱରୂପ ମୀନରାଶି ବ୍ୟକ୍ତିବିଶେଷ ଆଜି ଦିବସରେ ଭଗବାନ ଶ୍ରୀ ହନୁମାନଙ୍କୁ ପୁଷ୍ପମାଲ୍ୟ ପ୍ରଦାନ କରି ଦୈନଚର୍ଯ୍ୟା କରନ୍ତୁ। ଆଜି ଦିବସଟି ଆପଣଙ୍କ ପାଇଁ ମଙ୍ଗଳମୟ ହେବ। ଇଏ ତ ଥିଲା ଆଜି ଦିବସର ଗୋଚରୀୟ ଚନ୍ଦ୍ରମାଙ୍କର ମେଷାଦି ଦ୍ୱାଦଶ ରାଶି ଉପରେ ରାଶିଫଳ। ପ୍ରଣନ୍ଦାନା ପ୍ରସିଦତ୍ତମ ଦେବୀ ବିଶ୍ୱାର୍ତ୍ତି ହାରିଣୀ ତ୍ରୈଲୋକ୍ୟବାସିନା ମିଢ଼େ ଲୋକା ନାମ ବରଦା ଭବ। ଓମ୍ ଶାନ୍ତି, ଓମ୍ ଶାନ୍ତି, ଓମ୍ ଶାନ୍ତି। Thank you.